መሰል ሮራ። ንዕመት እት መዋቅል ረአስ ጊም እት ለሀንጦጥል ታሪክ ለሓከ ወለስእል መሰልሰል ሮራ። ሄየ፣ ምሽ ብዞሕ ወዴከነ መሳሪፍ ጀናከ ኢተመጠኒ? የይ፣ አነ እኪ እምር ወመሳሪፍ ጅናኪ እምር። የለ ተሐረከት ሐይብ ምን ላከ። ኢላቱ። ላኢላሃ ኢለላህ ሙሐመድ ረሱሉላህ። ሮሪ ምዱድ ዐንሑስ ንዱቅ ዕጨይ ጋምል ርዱድ ሓምል ጃዋት ትንክር ነባት ለአበቅል። ገባይል ዕጡም እግል ዐማር ክምኩም። ድሕረት ሐርሱ፣ ሽዒር፣ ሽንራይ፣ ማሼላ፣ ፉል፣ ደምሀይ፣ ዕፉን፣ ሸማል ብሩድ፣ ካቤት ኢኮን ወሕፉን፣ እብ ኬር ንዋዩ፣ ሰብኡ ስሙይ ወሕቡን። መሰልሰል ሮራ። ሳብዓይ እብጻሕ ወራብዓይ ሐያት ናየ ተ፣ ሐያት ናየ ኢከሴኪ። ግስትን በሊ። አሬ፣ አማኑት። መሰልሰል ሮራ፣ ረሐመት ወሐናነት፣ ሐጋረት ወከያነት፣ ቆል ሳብት ክም ታክያት፣ ጀላል ወርዝቅ ዓዳት፣ ሄራር ጀላብ ዕልም፣ ሻም ወጠልም ለልተራተው እቱ። መሰልሰል ሮራ። ያኺ እንተ ኖስከ መጅኑን እንተ፣ አነ ይሕደገነ ያኺ። ያ ሰብሬ ንስብር ትስበሮ እንተ። እቲ ሰኒ ለክም አብ ሐሰን። እስትሽሃድ ወመሰባል፣ አስክ ለርሽመት መትባዳር፣ ሸማል ርሽመት እግል ተአዳውር፣ አሳዳር አስክ ተጠውር፣ ጀላብ መትባልሖት ምን ዓዳት ድንጉር፣ ጋብሆት እብ ዐገል ወብእሱል፣ መሰልሰል ሮራ። በስ ናይ ናስ ለምጻነ ፈቀድ ለአምሮ። ሐሰን። ይኸው፣ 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 ርዱን አብ ሐሰን። አዜ ስምስም ይወዴከ ተላጅወት። አስሊኒ ምን ቱ ልድቡየ ላላ። ደፋ በለ ርሄት ወለች። መሰልሰል ሮራ፣ ፍንቱያም ወፍቱያም ጠባይዕ እንደ ከልቃ፣ እንደ ትለጠመ ወትነወራ፣ እት ሻሸት እግል አወልወልቱ። መሰልሰል ሮራ። ትርኦ ህሌኩም ለበራአተ ወለቀፋለተ። እሊ እንቱም ትቡሉ ለህሌኩም፣ ኩሉ ርእሱ ቃልባይ ሀላ። ህዳዳድ ውልድኩም አግሉ ይህሌት። ኩሉ ርእሱ በስ ኢትትሀደ፣ ኢትትሀደ እብለኩም ህሌኩ በስ። ተምዊል ውዛረት እዕላም። መዳልያይ መክተብ ሕስር ዓዳት ጀብህት ሸዕብየት እግል ዲሞቅራጥየት ወዐዳለት። ኬትባይ መሐመድ አሰናይ። ዳይሬክተር መሐመድ ኑር እድሪስ። መሰልሰል ሮራ ምን ዮም 14 አፕሪል ዲብ ተለፍዝዮን ኤረትርያ ግረ አክባር ትግራይት እግል ልትቀደም ቱ። ምን እንተ? ምን? ሮራ።